အဲ့ဒါနဲ့ပတ်သက်လို့ဘုန်းကြီးဘုသူတန်လေးပြောတင်တာပါနော်ဘုန်းကြီးတို့စိတ်ဓာတ်လို့လည်းခေါ်တယ်မနလို့လည်းခေါ်တယ်ဝိညာဏလို့လည်းခေါ်တယ်တချို့နေရာကျတော့ဟရိယလို့လည်းခေါ်တယ်ဟရိယကိုစိတ်လို့တချို့နေရာမှာမြတ်စွာဘုရားဟောထားတာရှိတယ်တချို့နေရာမှာစိတ်ကိုစိတ်ဓာတ်တရားနဲ့စိတ်ဆိုပြီးတော့ပဲခေါ်တယ်တချို့နေရာမှာဝိညာဏတရားနဲ့ဝိညာဉ်ဆိုပြီးခေါ်တယ်တချို့နေရာမှာမနဆိုပြီးခေါ်တယ်စိတ်ဓာတ်ရဲ့မနရဲ့ဝိညာဏရဲ့ဟရိယရဲ့ဆိုတာကအလုံးအတူတူပဲအဲ့ဒီဟရိယဆိုတာကိုလည်းဒီချို့နေရာမှာစိတ်ကိုဟရိယဆိုပြီးဒီလိုဟောထားတယ်အဲ့ဒီဟရိယနဲ့မိယာဆိုတဲ့သက္ကလုံကဝဋ္ထုလို့ခေါ်ပါတယ်ဟရိယလို့ခေါ်တဲ့စိတ်နဲ့ဝဋ္ထုနဲ့နှစ်ခုပေါင်းလိုက်တော့ဟရိယဝဋ္ထုဆိုပြီးဒီလိုဖြစ်သွားတာဆိုလိုတဲ့အဓိပ္ပာယ်ကစိတ်ရဲ့မိယာဝဋ္ထုရုပ်လို့ဒီလိုဖြစ်နမပိဋ္ဌာရပါစိဉ္ဇမြေယဝတ္ထုယုတ်ဆိုတော့ဘုရားရှင်ကလည်းပဋ္ဌာန်းဒေသနာတော်မှာအကျဉ်းယုတ်တရားကိုအမိပြုပြီးတော့စိတ်မနောတမနောဝိညာဏဓာတ်ခေါ်တဲ့နန္တရားတွေကဖြစ်တယ်ဒီလိုဟောထားတာဖြစ်တော့အကျဉ်းယုတ်တရားကိုအမိပြုပြီးမနောတမနောဝိညာဏဓာတ်တွေဖြစ်တယ်လို့ဆိုတာနဲ့စိဉ္ဇမြေယယုတ်တရားလို့ပြောတာနဲ့ဘာမျှအဓိပ္ပာယ်ကွာဟာချက်ရှိသေးလဲမရှိပါဘူးဒါကြောင့်အရိယဝုဒ္ဓဆိုလို့ရှိရင်သူတို့ကယုတ်တရားပဲလို့နာမည်တက်ပြီးဟောထားတာနဲ့ပတ်သက်ပြီးမကျေနပ်တဲ့ပုဂ္ဂိုလ်တွေအတွက်ဘုန်းကြီးကဒီတိုင်းပဲပြန်ပြီးရှင်းပြခဲ့ပါတယ်နော်ဒါကြောင့်ဒီမိယဝုဒ္ဓယုတ်ကလေးတွေကိုအမိပြုတ်ပြီးတော့နတ်လောကကဖြစ်ကြဖြစ်လိုက်တဲ့အထက်မှာဒီအရိယဝုဒ္ဓလို့နာမည်တက်ထားတဲ့ယုတ်တရားကိုအမိပြုတ်ပြီးဖြစ်ပေါ်သွားတဲ့စိတ်တိုင်းစိတ်တိုင်းကစိတ္တယုတ်ကလတေကိုဖြစ်စေနိုင်တဲ့ဆွမ်းအားရှိတယ်စိတ်တခုသည်စိတ္တယုတ်ကလပေါင်းများစွာကိုဖြစ်စေနိုင်တဲ့အစွမ်းအားရှိတယ်။ဒကာကြီးတွေစိတ်ကနေပြီးတော့ခုနေဖောက်ကိုသွားကျင်တယ်ဆိုရင်သွားလို့မရဘူးလား။ညတယ်။ဒီယုံကျဲကြီးကိုဖောက်ရောက်အောင်ဆွဲခေါ်သွားတာဘာကဆွဲခေါ်သွားလဲ။ဒီစိတ်ကဆွဲခေါ်သွားတာ။တနည်းပြောရင်လည်းစိတ်ကြောင့်ဖြစ်တဲ့ယုတ်တွေကတကယ်လို့မှရှိနေတဲ့ကြံတဲ့ယုတ်ရတဲ့ကိုသဲဆောင်သွားတာပဲ။စိတ်ရဲ့စွမ်းအားပဲနော်။ဒီတော့ဟရိယဝတ္ထုကိုမိတွယ်ပြီးဖြစ်ပေါ်နေတဲ့စိတ်တိုင်းစိတ်တိုင်းကစိတ္တယုတ်ကလတေကိုဖြစ်စေနိုင်တဲ့စွမ်းအားရှိအဲ့ဒီစိတ္တယုတ်ကလတေကိုမကြည့်ရပါဘူးကလတစ်ခုတစ်ခုကိုတစ်ခွက်ကြည့်လိုက်ရင်ပထဝီအဘောဒိသောဝါယောအစဉ်အနအယတာဩဇာဆိုပြီးသဘောတရား၈ခုရှိအဲ့ဒီ၈ခုစီထဲမှာဝဏ္ဏလို့ခေါ်ဆိုအပ်တဲ့အယောင်အစဉ်လေးတစ်ခုပါတယ်အဲ့ဒီဝဏ္ဏကဘာတုရရူပကြီးလင်တောက်ပါတဲ့သဘောလေးရှိတယ်ဘယ်ခါမှရှိတယ်လို့မရင်ဟရိယဝတ္ထုယုတ်ကိုမိတွယ်ပြီးဖြစ်ပေါ်သွားတဲ့စိတ်ကသမာဓိနဲ့ရှင်တွဲနေတဲ့ထွမြင့်တဲ့ဉာဏ်နဲ့လည်းရှင်တွဲနေတဲ့စိတ်ဖြစ်မယ်ဆိုရင်ထိုစိတ်ကြောင့်ဖြစ်ပေါ်လာတဲ့ယုတ်ကလတိုင်းမှာပါနေတဲ့ဝဏ္ဏတယူပိုင်ယုံကဘာတုရရူပကြီးလင်တောက်ပါပါတယ်ကလတ်တခုမှနေရှိနေတဲ့တောက်ပနေတဲ့အယောင်အလင်းနဲ့နောက်ကလတ်တခုမှနေရှိနေတဲ့တောက်ပနေတဲ့အယောင်အလင်းဒီနှစ်ကလတ်အချင်းချင်းပွတ်ချုပ်ထိခဲ့ပြီးဖြစ်ပေါ်သွားတဲ့အခါအယောင်လေးတွေကိုတစ်ဆက်ထဲလို့ထင်ရတယ်။နောက်တစ်ချက်အဲ့ဒီဇိနိဇယုတ်ကလတ်တိုင်းမှာတခွဲတော့သဘောတရား၈ခုစီရှိတော့၈ခုထဲမှာတင်သောတ္တဘာပြန်လဲ။အဲ့ဒီတင်သောတ္တကိုဥတုလို့ခေါ်ပါတယ်။ဘူးတဲ့သဘောအေးတဲ့သဘောဖြစ်တယ်ဘူးတဲ့သဘောအေးတဲ့သဘောကိုဥတုလို့လည်းခေါ်တယ်ဒီနေ့ယာတိဥတုဘူးတယ်ဒီနေ့ယာတိဥတုအေးတယ်အဲ့ဒီလိုဘုံမှုအေးမှုသဘောကိုတေသောတ္တလို့လည်းခေါ်တယ်ဥတုလို့လည်းခေါ်တယ်အဲ့ဒီဥတုခေါ်တဲ့ဒီတေသောတ္တကလည်းယုတ်ကလအတ္တစိတ်ကိုထပ်မှန်ပြီးဖြစ်စေပါတယ်အဲ့ဒီယုတ်ကလတေကလည်းမကြည်ဘူးတခွက်လိုက်ရင်သဘောတရား၈ခုပဲပုံစံတူပဲပဒဝီယဘောတိသောဝါယောအစိဏယတဩဇာဆိုပြီးသဘောတရား၈ခုစီပဲရှိကြပါတယ်။အဲ့ဒီ၈ခုထဲမှာလဲဝဏ္ဏဒတ်ခေါ်တဲ့ယူပယုံလေးပါတယ်။အဲ့ဒီယူပယုံလေးကလည်းဘသုရရူပတောက်ပါတဲ့သဘောရှိတယ်။ဇိနိဇယုတ်ကလတိထဲမှာပါနေတဲ့ဒီသောတ္တကြောင့်ဖြစ်ပေါ်သွားတဲ့ဥဒ္ဒဇယုတ်ကလလို့ခေါ်ဆိုအပ်တဲ့ဒီယုတ်ကလတေကဣဇ္ဇတနိသာမကဗိဓအဋ္ဌိပြန့်နှံ့ပြီးထွက်သွားတယ်။ဘယ်ခါမှထွက်တယ်လို့မရင်ဟ
อริยะวุฒิยุคก็มีด้วยมีผิดบ่ตัวได้ตมะจิเนี่ยชื่นด้วยนี่เตญญังก็อสนแท้ยินแท้ตะโลอเปญอเวจิอธิปัญญาถั่วตัวได้ขณะก็ยะปิ่บแม้มาด้วยนี่ได้อย่างนี้นี่หาดีอุริสะยุคละนี้มาบานี่ได้วนัตตะยุบายงเนี่ยอย่างนี้แม้ตลอดนี้อุริสะยุคก็สิริสะยุคเนี่ยเสร็จหน่วยมีมาผิดบ่ล่ะยะผิดบ่ล่ะยะได้อะตั่วจอกนี้สิริสะยุคละได้มาบานี่ได้วนัตตะยุบายงเนี่ยอย่างอันเล่นเนี่ยกูบอกแก่ สิริยะยุคละได้มาบานี่ได้วนัตตะยุบายงเนี่ยอย่างนี้นี่นึกก็บ้าซะไล่ได้เฉิงคําว่าอย่างนี้นี่บ่ล่ะดิอย่างนึงก็ญาญๆสุบิ๊ดช่องกงบิ๊ดเมษวาพระก็นําเมไปแก่พาได้เองก็โดสรุปก็นิบอาภาทุฏฐังอโลกทุฏฐังปิสุทธะทุฏฐังโอภาทะทุฏฐังสัตติภิโชทุฏฐังนี้มา อย่างอเลอจองก็เมษวาพระก็ตริยัจจะฮอดจะฉะรอมุเกบาเรสุนุรังก็กุโลตมะนิตะคุกุก็ฌานตมะนิไส้อ่ออ่อมีเมนฉะรอหน่ายแก่เมซุยิงโธตมะนิเนี่ยศีลนี่เนี่ยญาณเนี่ยซ้อนเองก็แลแท้เมสุชะลาภีซุยิงอย่างนี้นี่ถั่วปอนละเถอะอย่างอเลเนี่ยอกุอัญญีภิกนิยมกรรมฐานก็ชุบมั้ย นังกรรมฐานก็ชุบมั้ยยุติญาณทันญาณนี่ก็สนิทได้จักสัมมาลาชิได้อัตตชุบมั้ยส่วนดียุคละเคลียร์นี่ก็แลมีไหนในดีนานญาณนี่ก็แลชุบโลยาบาได้ไม่มีรูปก็พยัญชนะตัมมะเปฐะได้นีลันสีกันสนิทก็โยโยเตเตไล่นาไปจิตจันจุก็ปวงเมอัตถุผู้ไปลุบาได้กูแจ้ตะโลกูจิเนกูก็ตัมมิญุตะญาณย่าเราไม่เข้ากู มโหเพ่เนี่ยกูเจ้าตัวกูเจ้าเนี่ยพญาฮอดได้ยุคนั้นตีไหนบ่มล่ะมันตีไหนหมดพญาฮอดได้ยุคนั้นกูก็ไม่ตีได้เนี่ยบาเปล่าจักเลยอ๋อพญาฮอดได้ยุคนั้นก็พญาตาตีได้ตาวกะนี่ไม่ตีไหนหมดสุบิดีโลญะลุงเป็ดทาจักปีบงกาฉะไปไล่ไปไล่ได้เฉยกาจ้ะรอพญาฮอดได้ยุคนั้นก็พญาตาตีได้ตาวกะนี่ตะบี้ตาวกะนี่ไม่ตีไหนหมดสรอกพญาก็เล่นติเจเนี่ยกบะตะไสบารมีผิดปีรอ ဒီယုတ်နေနန်းနေကိုဟောသွားတာသူ့အတွက်ပဲသူဟောသွားတယ်တာဝကရဲ့အတွက်သူဟောသွားတာမဟုတ်ဘူးလို့မပြောတော်လဲပြောတယ်လို့ဖြစ်မနေဘူးလားဖြစ်နေတယ်ဒါကြောင့်ဘုရားရှင်အပေါ်မှာရောဘုရားရှင်ရဲ့တရားတော်အပေါ်မှာရောဘုရားရှင်ရဲ့တရားတော်ကိုယုတ်သည်သည်ဥဒိရွေးပန်းစင်ပြီးလိုက်နာခြင်းညာသွားတော်မူတဲ့အတွက်အောင်မြင်မှုရရှိတော်မူတဲ့အရိယသံဃာတော်အပေါ်မှာရောမဟုတ်မတရားမဆုစွမ်းမိဖို့တော့အရင်မကြည့်
ဘုရားဟောတဲ့တရားကရှုမရဘူးဆိုတော့ဘယ်တရားရှုလို့ရပါတယ်လို့မေးရင်ဟောတခါကြီးတွေတမကြီးတွေဘယ်လိုဖြေကြလဲ။အဲဖြေခြင်းလို့သာဖြေကြပြီတော့ဟောတယ်မဟုတ်လား။ဘုရားဟောတဲ့တရားကရှုမရဘူးဆိုရင်ထုတ်ပုဂ္ဂိုလ်ဒီဘုရားဟောတဲ့သစ္စာလေးပါးကိုသိနိုင်ပါမလား။မသိနိုင်ဘူး။ဘုရားရှင်ဟောတော်မူတဲ့သစ္စာလေးပါးကိုမသိတဲ့ပုဂ္ဂိုလ်ကသံဃာဝန်ဆင်ဒုက္ခကုန်ရဖြစ်တဲ့နိဗ္
ကဲဒီလိုဆိုရင်ဓမ္မတိကိုချက်ခင်မြန်လို့ဓမ္မတိပြောင်းလာတော့မဟုတ်ပါဘူးเนาะဓမ္မပြီးတော့ဝိခဝေပဟာတ္တဘဂေဝအတ္တမဓမ္မတိကိုတော့လည်းတိမ္မငါပြားကဆွတ်လို့ခဲ့ရမယ်လို့သာဟောပါတယ်သိမ့်ပိုက်ထားရမယ်လို့ငါပြားမဟုတ်ဘူးအတ္တမတိဆိုရကတော့ဆွတ်လို့ဖို့ပြောနေဘွယ်တော့မလိုပါဘူးဇတိပြေဟောတန်လေးခတ်တုတ်တာမြတ်ပါမြတ်စွာဘုရားဆူဆုံးမှထားတော်မူပါ रे ဒီသမာဓိနဲ့တကွမဂ္ဂင်7ပါးကျင့်တဲ့တရားတွေကိုလက်တွေ့ကျင့်နေခြင်းဒီဘာအတွက်ကျင့်တယ်လို့မေးတော့နိဗ္ဗာန်ဆိုတဲ့ထုံမဘကံတို့ရရှိရဲ့အတွက်သာလျှင်ကျင့်ကြကြကိုပေါ်မြတ်အထောက်နေခြင်းဖြစ်ပါတယ်နိဗ္ဗာန်ဆိုတဲ့ထုံမဘကံတို့ရောက်ရှိသွားပြီဆိုရင်ဒီမဂ္ဂင်7ပါးဆိုတဲ့ဖောင်ကြီးကိုဘုဘကံမှာထမ်းပြီးတော့လန်းတရားနေဖို့လိုသေးလားမလိုတော့ဘူးဘုဘကံရောက်ပြီဆိုရင်မ
ชนิยาผิดแต่นิพพานก็ไม่สันนิพพานผิดดิเมฆิเจมานี่ก็สละไปใต้ใบนี้มันสละชื่อเองดอกมันเราเสียทุกข์ก็ทรงยาผิดแต่ทุกข์มาเบิกกันตัวยอดเห็นบาปนะไม่ยอดเห็นดีบุญเนาะถ้าเจ้าตมาที่ก็จิตเห็นโลโลเนี่ยโลโลชูเราเนี่ยเราไม่เห็น
ဒေသလေးပါးကဟောတိုင်းမှန်စွာထုတ်ထွင်းသိမြင်အတွက်တန်လျင်ထူထောင်နေခြင်းဖြစ်တယ်ဒီတော့ဒေသလေးပါးကဟောတိုင်းမှန်စွာသိရဲ့အတွက်တမာရီကိုခြေဥစွာထူထောင်ရမယ်ဆိုရင်တမာရီစခန်းမှာမြတ်စွာဘုရားဟောကြားတော်မူခဲ့တာကကမ္မထံ၄၀ရှိပါတယ်နော်ကမ္မထံ၄၀ရဲ့မှာမိမိတို့နှိမ့်ချိုက်တဲ့ကမ္မထံဖြင့်တမာရီထူထောင်ခွင့်ရှိပါတယ်တချို့ပုဂ္ဂိုလ်တွေကတော့ကတိုင်းနေကိုနှိမ့်ချိုက်ကြတယ
ကျုံဘုဂူရိကအနာဘာနာကိုနှိမ့်ချင်ကြတယ်။တချို့ဘုဂူရိကလည်းတက္ကမထံကိုနှိမ့်ချင်ကြတယ်။သူနဲ့တို့နှိမ့်ချင်ပုံညင်းတော့မတူညီကြဘူး။ဘာကြောင့်လဲ။အတိတ်ကစိမ့်ပုံထားတဲ့ဗာရမီအရှင်အဝါအဘုံမူတည်ပြီးတော့စိဝင်စားဘုံလေးတွေကကွာခဲ့ရှိနေကြပါရဲ့နော်။သို့တော့ဘုန်းကြီးတို့လက်တွေ့သင်ပေးတဲ့အပိုင်းမှာ အထုဇ္ဇပုဂ္ဂိုလ်တမာရီစကံအထုဇ္ဇပုဂ္ဂိုလ်ဖြစ်ခဲ့မယ်ဆိုရင်တော့အာနန္ဒနဂမ္မထာနဲ့အထုခဲ့ရင်လည်းအောင်မြင်တဲ့ပုဂ္ဂိုလ်အချို့အဝတ်တော်ရှိပါတယ်အကုန်လုံးအောင်မြင်တယ်လို့ဘုန်းကြီးမဆိုလိုဘူးနော်အကုန်လုံးအောင်မြင်တယ်ဆိုရင်တော့လူတိုင်းလူတိုင်းအကုန်လုံးနိဗ္ဗာန်ရောက်မသွားနိုင်ဘူးလားရောက်တော့မှာပဲအချို့အချို့ပုဂ္ဂိုလ်တွေကတော့ဓကမ္မထာနဲ့စပြီးတမာရီထူထ
อันนั้นเป็นกรรมฐานเนี่ยอมีตัวเนี่ยบุกบุกไปพิพิธดังกรรมฐานเนี่ยอมีตัวเนี่ยบุกบุกไปพิพิธตมารีสังฆโกอ๋ออมีมีจุลนัยมีส่วนชอบบุกบุกกันกระนั้นเสวะตมาบ้านเสวะเป็นมาตัวเดียวเลวะอาศัยจีเรอาจารย์อาจารย์ตัวตมาจักกรรมฐานดีกว่าว่ามีอาจารย์เชิญลูกเสร็จแล้วอาจารย์มันส่วนเราอันนี้สังฆมาเป็นกรรมฐานไม่อาจารย์อาจารย์เลิกกุฎวันเนี่ยตบหัวเราสิ จะจ้องยองยิ้มยากระอ่ะเช่นจะอาจจะอาจจะนั่งนั่งส่วนยิ้มไปดูกระนั้นเสบ่ตมาบ้านเสบ่ยังไม่ตัวเดียวเลยบ่อารมณ์กูเป็นติมไปเลยมาเลยเนาะที่เราเลิกกูยังก็เดินไปเราแค่เดียวก็ตัวเลยสนิทสีห้องสามเป็นติจามุทุกห้องอันใดไหมไปดูเลยยองยิ้มบอกกูจะรักเขาไม่ยากกูเลิกกูเลยไม่ไปดูนี่ใช่เด็กเลิกกูเลยก็ไม่ทันกับแม่ซาซาไม่ติมไปมา ดีนี้เราพูดอันนั้นบ้านอาจารย์เลยก็อาจารย์ชอบไปหาเจ้ามาเลยอาจารย์ก็อันนั้นก็มันบ้านนั้นก็ไม่ทันก็อาจารย์เลยเลือกกูได้ทั้งสองสิบวันเลยมาดีพี่พูดอ่ะลองแค่แค่เลยก็ไม่ทันจะกูว่าตัวเราเลือกกูเรื่องสุดแล้วก็ไม่มีเราเอามาอาจารย์ยาลูกจะนายใช้ไหมส่วนใหญ่จะนายใช้ยาต้นนั้นติดมาบ่กูแต่ก็ไม่ทันรู้จักหรอ เสียดมันเนี่ยนี่ก็เนี่ยมาดันจะกูบอกกันลงเงินตัวมีสโลชินเนี่ยพบยันเด็ดเด็ดตัวพอลีดีสิ่งละเด็ดพาร์เนี่ยถ้าจะถ้าก็ไม่ทันก็รอเสียดมันเนี่ยอันนี้เอซ่าเชิงกับบิลลี่ละมาปูบีกองเด็ดตัวพอชีเนี่ยที่นี่เราอันนั้นบ้านก็ไม่ทันอันเจ้าแม่เนี่ยอันดูชอบวิโรฮบุยเวทามาเนาะที่เราอันนั้นบ้านก็ไม่ทันชอบกับกูชูนี่เนี่ยบอกกันตัดดิบแทนเดียร์ลีบากูบ้านนี่เนี่ยหกตัวละมหกุลาลูกที่เราไม่เสียชี เนี่ยสวดเพียงก็ตัดดิบแทนเนี่ยมันนับบัตรเจตตัดดิบแทนก็การุปัตนาตัดดิบแทนผิดเลยถ้าการุปัตนาตัดดิบแทนมาแล้วนับบัตรกรรมฐานเสร็จแล้วมิวชีเรอันนี้ก็นับบัตรกรรมฐานก็ที่อันนับบัตรกรรมฐานผิดไปเนาะถ้าอันนับบัตรกรรมฐานก็เนี่ยสวดเพียงก็ไม่รู้ข้อจัดวัดเลยที่กันว่าอัตตาตันโดที่กันอัตตาตามีที่ปัจจานาดีที่กันว่าปัจจานาโดที่กันปัจจานาดี ที่กันว่าสีสวามุลีอัตตันโตเวนเดลิโกพิเศษกันที่สิทธิ์ที่กันสีสวาอัตตันตามีที่เวนเดลิโกพิเศษอีหุยเวปัจจานาดีก็เวียบยาดีอี อันนั้นชิมรักษ์ชีนี่เรื่องส่วนใหญ่ชีเรื่องลูกก็เป็นแบบนี้ว่าเวลามาเล่นดีว่าคนนี้มาเล่นดีว่าสบินดีลูกเขาทำนอกจากนั้นรัตน์ว่าอัตตาตันโดรัตน์อัตตาตามีดีปัจจานาดีรัตน์ว่าปัจจานาโดรัตน์ปัจจานามีดีปัจจานาดีรัตน์ว่าโดรัตน์บุรีอัตตาตันโดเวนเดลิโกพิเศษกันที่สิทธิ์รัตน์โดรัตน์อัตตาตามีดีเวนเดลิโกพิเศษอีหุ่นเวปัจจานาดีว่าก็แบบนี้
รัตตังวัตตุสัมมุนิปัตตตังตัฏฐะตะลิโกภิเสกะติสิโตรัตตังโตจวัปัตตตมีติถัตตะลิโกภิเสอิหุเยปัสสนาติกวกะเปียเปียติอะเตชุระชิยิสิเรลุกวกะเปียเปียติวาโตยินเลโตเรลุกวกะเปียเปียติวาสิเรโตเรสระกะบาเปียดาเลลุไม่รอกาละฐานะวะเทนะโสภิอะจักระติกะญะกะดิโลชินถามบาระ အချိန်ခတ်ကြကြဖြစ်တာကိုရှိတယ်အချိန်ခတ်တို့ဖြစ်သွားတာကိုတို့ရဲလို့ခေါ်ပါတယ်အချိန်ခတ်ကြကြဖြစ်တယ်ဆိုတာကအသက်ရှူနေတာကိုဆိုလိုပါတယ်အချိန်ခတ်တို့ဖြစ်တယ်ဆိုတာကအသက်ရှူမြန်တာကိုဆိုလိုပါတယ်အသက်ရှူနေလဲနေတဲ့အတိုင်းကိုယ်ကပြပြသိနေပါအသက်ရှူမြန်လဲမြန်တဲ့အတိုင်းကိုယ်ကပြပြသိနေပါလို့ဒီလိုဆိုလိုတယ် ဒီအောင်လေးကြီးအဲ့လိုလေးကြီးနဲ့အပိုင်မှာဘေကနေစောင့်ပြီးဒီအောင်လေးကြီးအမလဲလို့မေးတော့ဘုဒ္ဓဘုဒ္ဓကတိပဋ္ဌတတိတပိဋ္ဌဝါဘာဝင်တတ်သေးဝါဘာဝနာသံပိစတိဘုဒ္ဓဘုဒ္ဓကတိဝိလေထွက်လေဖြစ်ဖြစ်သွားတဲ့နေရာ၌တတိအာနာပါဏတတိကိုထပိဋ္ဌဝါထားရွေ့ဘာဝင်တတ်သေးဝါပွားများအထုံနေတဲ့ယောဂဝသရာပုဂ္ဂိုလ်ရဲ့တဏ္ဍာ၌သာလျှင် အနာပါဏသတိသမာဓိဘာဝနာအနာပါဏသတိသမာဓိဘာဝနာတိသံပိစေတိကောင်းစွာပြီးစီးပြည့်စုံနိုင်မည်။ဝိလေထွက်လင်းတိတိသွားတဲ့အထိမှုထင်ရှားတဲ့နေရာကစောင့်ပြီးရှုပွားသုံးသပ်ပါမှသတိကိုထားပြီးရှုပွားသုံးသပ်ပါမှအနာပါဏသတိသမာဓိဘာဝနာလုံငန်းခွင့်သည်ပြီးစီးပြည့်စုံနိုင်တဲ့အောင်မြင်နိုင်တယ်လို့ဒီလိုဖွင့်ဆိုထားတယ်။အဲ့ဒီအချိန်ကအရေးကြီးပါတယ်နော်။ ဝိလေထွက်ရင်ထိထိသွားတဲ့နေရာကဗဏ္ဍာလည်းလို့မေးတော့နာတိကကနာတိပြသဘောဥတ္တရောထအထက်နှုတ်ခမ်းဆိုပြီးတော့အတ္တကရကဒီလိုနှစ်မျိုးရှင်းပြထားပါတယ်။နှကောင်းရှင်တဲ့ပုဂ္ဂိုလ်တွေကတော့နာတိပြမှာအထိတာပုံထင်ရှားတယ်တဲ့။နှကောင်းတို့နေတဲ့ပုဂ္ဂိုလ်တွေကြတော့အထက်နှုတ်ခမ်းမှာထိတာကပုံထင်ရှားတယ်ဆိုပြီးဒီလိုလည်းထပ်ပြီးရှင်းထားပါတယ်။အဲ့ဒါနှကောင်းတို့သလားရှင်းသလားကိုယ့်ကိုလက်တ
ဒီဝင်လေထွက်လေကိုရှုနိုင်ပါတယ်အထက်လောကမှာတိမုကဒေသယံအထက်လောကံကနေစောင့်ပြီးတော့ဒီဝင်လေထွက်လေကိုရှုနိုင်ပါတယ်အဲ့ဒီလိုရှုတဲ့အပိုင်းမှာဝင်လေထွက်လေအယုံပေါ်နဲ့ဘာဝနာစိတ်ကညီဝဆာကပ်ပြီးဒီတော့ပြီးဆိုရင်တော့ဆက်တာရှုပါတော့ဘာမှထပ်ပြီးအချိုးလေးလောင်းနေပွဲအကြောင်းမရှိဘူးတို့တော့စိတ်တွေကခရယာဖြစ်ရတဲ့ ဝင်လေထွက်လေအပေါ်မှာစိတ်ကအယောင်များနေပြီဆိုရင်တော့အထက်ကရမြတ်ကအကြံပေးထားပါတယ်ခန္ဓာနာဒီရေထွက်တဲ့ဤကိုအသုံးပြုပါဆိုပြီးဒီလိုအကြံပေးထားတယ်အဲဒီလိုရေထွက်တဲ့အပိုင်းမှာဝင်လေထွက်လေခြင်းမူတင်ရှားတဲ့နာတိပြသုံးဖို့အထက်လောကကစောင့်ပြီးတော့ဝင်လေထွက်လေနှစ်ခုပေါင်းကို၁ဝင်လေထွက်လေ၂ဝင်လေထွက်လေ၃ဝင်လေထွက်လေ၄ဝင်လေထွက်လေ၅ ဝင်လေထွက်လေချော့ဝင်လေထွက်လေခွန်းဝင်လေထွက်လေရှစ်အထိရေထွက်ကြည့်ပါနော်၅ကြည့်လဲရေထွက်နိုင်တဲ့၁၀အထိလဲရေထွက်နိုင်တယ်၅နဲ့၁၀ကြာကြိုက်ကြိုက်ဉာဏ်မှရန်နာခွင့်ရှိပါနော်ဒီတော့မိမိတို့ရှစ်အထိရေထွက်တယ်ဆိုကြဆိုနောက်တကလည်း၁ကရှစ်အထိပဲထပ်ပြီးရေထွက်နောက်တကလည်း၁ကရှစ်အထိပဲထပ်ပြီးရေထွက်ပါအဲ့ဒီလိုရေထွက်လိုက်တဲ့အပိုင်းမှာ တိက္ကနေရှင်းအတွင်း၅စိတ်ဒီဘယ်မှမထွက်เสียဆိုပြီးဒီလိုစိတ်ကိုခတ်တင်းတင်းထားပြီးရွတ်ဖို့တော့လိုပါတယ်ပထမထိုင်စမှာတော့တော်တော်လေးပင်ပန်းပန်းယုံကြရတဲ့သဘောရှိပါတယ်အဲဒီလိုယုံကံပြီးစိတ်ကိုခတ်တင်းတင်းထားပြီးရှုလိုက်တဲ့အခါမှာတပြင်းပြင်းနဲ့ဘာဝနာစိတ်ကညင်ဝတ်ပြီးသွားတတ်ပါတယ် စက္ကံပိုင်းမိနစ်ပိုင်းလိုက်တော့မိနစ်ပိုင်းလောက်တော့စပြီးငြိမ်လာတတ်တဲ့သဘောရှိပါတယ်เนาะအဲဒီလိုရေတွက်နေတဲ့အပိုင်းမှာလဲအသက်ရှူနေလဲနေတဲ့အတိုင်းရေတွက်ပါအသက်ရှူမြန်ရင်လဲမြန်တဲ့အတိုင်းပဲရေတွက်နေပါအသက်ရှူနေအောင်အသက်ရှူမြန်အောင်တနည်းပြောရင်အသက်ရှူတာရှင်းအောင်အသက်ရှူတာတိုးအောင်တသက်တော့မကြိုးစားပါနဲ့ပုံမှန်သဘာဝအတိုင်းပဲရှူပါ
အဲ့လိုတဘာဝအတိုင်းရှုလိုက်တဲ့အပိုင်းမှာတခါတည်းအသက်ရှုကနေပြီးရှင်းရှင်းလေးရှင်းနေတတ်တယ်ရှင်းလေးရှင်းတဲ့အတိုင်းမဲ့ဝင်လေထွက်လေကိုသိအောင်ကြိုးစားပြီးတော့ရေထွက်ပါတခါတည်းအသက်ရှုကမြန်မြန်နဲ့မြန်တတ်တယ်မြန်လဲမြန်တဲ့တိုးတဲ့အတိုင်းမဲ့ဝင်လေထွက်လေကိုသိအောင်ကြိုးစားပြီးတော့ရေထွက်နေပါအဲ့လိုရေထွက်တဲ့အပိုင်းမှာဒီအသက်ရှုနေတာမြန်တာနှစ်ခုကလွဲပြီးတော့တခြားပုံစံမရ
ရှင်းလဲရှင်းတဲ့အတိုင်းတို့လဲတို့တဲ့အတိုင်းဝင်လေတွက်လေးကိုရေတွက်ပြီးတော့ဝင်လေတွက်လေအာယုံ၌ဘာဝနာစိတ်ကိုညှောဆောင်ကပ်ပြီးဒီနေ့အောင်ကျူးစားပါ။ဘာရင်လဲဒီဝင်လေတွက်လေကိုပဲရှုပါ။ရရင်လဲဝင်လေတွက်လေကိုပဲရှုပါ။ထိုင်ရင်လဲဝင်လေတွက်လေကိုပဲရှုပါ။အင်းရင်လဲဝင်လေတွက်လေပဲရှုပါ။တခုတည်းပဲရှုပါ။ခေါ်စရာနံပါတ်ပိုင်းဖြစ်ပါတယ်နော်။ ခေါ်စရာသံပါတ်ပိုင်းဆိုတာကတော့မိမိရဲ့စိတ်ကျဆန်းရနည်းမြေတစ်ခုသတ်မှတ်ပေးလိုက်တာပဲ။ကမ္မထာ၄၀တဲ့ကအာနန္ဒနာဆိုတဲ့ကမ္မထာအာယုံမှာမိမိရဲ့စိတ်ဓာတ်ကိုကျဆန်းခွင့်ပေးလိုက်တာပဲ။အဲ့ဒီမှာပဲကျဆန်းနေပြီးတော့တခြားအာယုံတွေမှာလိုက်ပြီးမကျဆန်းနဲ့ဆိုပြီးနည်းမြေလေးကန့်တတ်ပေးလိုက်တယ်။အဲ့ဒီလိုရှုပတ်သုံးသပ်လိုက်တဲ့အပိုင်းမှာတဖြည်းဖြည်းဘဝနာစိတ်
สักกะไปมินิไปแล้วดีมีส่วนเย็ดถ้าก็ไม่หล่นน่ะเสร็จพี่รอไปไถมาเสร็จพี่รอไปเย็ดถ้าพี่รอวินเลยถั่วนี่ก็ไปชุนี่ว่าไอ้นี้สนิทเพิ่นโจษาอัธุไล่เนี่ยอาคามาเสร็จมินิ 20 ကဏ္ဍနီကိုလွတ်လိုက်ပြီးတော့ဝင်လေထွက်လေကိုရှည်လေရှည်တဲ့အတိုင်းတိုးလေတိုးတဲ့အတိုင်းအစအဆုံးတောက်လျှောက်သိအောင်ရှုနေပါအဲ့ဒီအပိုင်းကိုတော့ဘုရားရှင်ကမလို့ဟောလဲသဗ္ဗကာယပရိသဝေတိအတ္တသိတ္တမိတိသိခတိသဗ္ဗကာယပရိသဝေတိဘဒ္ဒသိတ္တမိတိသိခတိ သဗ္ဗကာယပရိသဝေတိဝင်သက်လေးရဲ့အစအလယ်အဆုံးအကုန်လုံးကိုခြင်းခြင်းရှာရှာသိရှိသည်ဖြစ်ပေ။အတ္တသိတ္တမိဝင်သက်လေးကိုဖြစ်စဉ်အာဣတိဤသို့သိခတိခြင်းဤ။သဗ္ဗကာယပရိသဝေတိထွက်သက်လေးရဲ့အစအလယ်အဆုံးအကုန်လုံးကိုခြင်းခြင်းရှာရှာသိရှိသည်ဖြစ်ပေ။ဝတ္တသိတ္တမိထွက်သက်လေးကိုဖြစ်စဉ်အာဣတိဤသို့သိခတိခြင်းဤ။ ဝင်သက်လေးရဲ့အစအလယ်အဆုံးအကုန်လုံးကိုချင်းချင်းရှာရှာသိအောင်ခြင်းပါထွက်သက်လေးရဲ့အစအလယ်အဆုံးအကုန်လုံးကိုလည်းချင်းချင်းရှာရှာသိအောင်ခြင်းပါအသက်ရှင်နေလို့ရှင်နေရင်လည်းရှင်တဲ့လေးရဲ့အစအဆုံးကိုတောက်လျှောက်သိအောင်ခြင်းပါအသက်ရှင်မြန်လို့ထိုးသွားရင်လည်းတိုးတဲ့ဝင်လေထွက်လေရဲ့အစအလယ်အဆုံးအကုန်လုံးကိုချင်းချင်းရှာရှာသိအောင်ခြင်းပါလို့ဒီလိုဆိုလို့တဲ့ အဲ့ဒီလိုရှုတဲ့အပိုင်းမှာအသက်ရှုနေရင်ရှည်တယ်အသက်ရှုမြန်ရင်တိုးတယ်အဲ့ဒီလိုလိုက်မှတ်ပါနဲ့ဒါကအစလည်းအဆုံးအကုန်လုံးကိုထင်ရှားရှားသိရမယ်ဆိုပြီးတော့ဒါကအစဒါကအလယ်ဒါကအဆုံးဆိုပြီးဒီဝင်နေထွက်တွေကိုလည်းဒီလိုလိုက်မှတ်ပါနဲ့အဲ့ဒီလိုမှတ်လိုက်မယ်ဆိုရင်ဘာဖြစ်တတ်သလဲငါအသက်ရှုတာကတကယ်ရှည်တာဟုတ်မှာဟုတ်ကဲ့လားခုနက ရှင်မြတ်ရှင်ရတ္ထဂုကအခုဟာကပိုရှင်ရတ္ထစသည်ဖြင့်ဒီလိုဝေဖန်ဆက်ဆက်မှုတွေများလာတတ်ပါတယ်ဒါကြောင့်ရှင်လည်းရှင်တဲ့အတိုင်းအစအဆုံးတောက်လျှောက်သိအောင်လေးပဲရှုနေပါတို့လည်းတို့တဲ့အတိုင်းအစအဆုံးတောက်လျှောက်သိအောင်ပဲရှုနေပါဒါကအစဒါကအလယ်ဒါကအဆုံးလို့လိုက်ပြီးမှတ်နေမယ်ဆိုရင်လည်းမောလာတတ်တယ်တမာတိကချော့ချတ်ဖတ်တတ်ပါတယ်ဒါကြောင့် ဒီပိုင်းမှာ30ကိုတပေါင်းနဲ့ပေါင်းပြီးတော့ရှင်းနေတဲ့အပိုင်းဖြစ်ပါတယ်ဖြစ်တဲ့အတွက်ရှင်းလဲရှင်းတဲ့အတိုင်းအစအဆုံးတောက်လျှောက်သိအောင်သာကြိုးစားပါတို့လဲတို့တဲ့အတိုင်းအစအဆုံးတောက်လျှောက်သိအောင်သာကြိုးစားပါဝင်လေထွက်လေအာယုန်နဲ့ဘာဝနာစိတ်ကိုညီဝဆောကပ်ပြီးဒီနေအောင်ပဲကြိုးစားပါအဲဒီလိုကြိုးစားလိုက်လို့ဝင်လေထွက်လေအာယုန်နဲ့ဘာဝနာစိတ်ကတဏှာဤတဏှာဤစသည်ဖြင့်ညီဝ
ဝင်လေထွက်လေကတိမ်မွေ့လာပြီဆိုရင်လဲ
ไม่มวยอ่อนตั้งแต่จุดนั้นที่พวกเราไม่รู้ทิ้งฉันแล้วเอาเลยแต่ฉันไม่รู้ไม่มีสูงเลยพวกเราไม่รู้ว่าโอ้แก่ยังไม่ได้มวยกันผมสิ่งเก่าจะไหนจะไหนสักทีเป็นบ่วนนั้นสิ่งเก่านี้ว่าสกับบีดีนี่บ้านเลยไม่ได้มวยผมสิ่งเราเช่นเนาะทั้งยังพยายามก็วัดชาบีเนาะวันนี้ด้วยเลยก็อายุไม่เบี้ยวมีมาสิ่งเก่านี้มีเราได้ทันเลยป่ะยิ่งวันนี้ด้วยเลยดี ไม่มวยเสียไหมสบิดีโลสิกลิกาได้ฉันทั้งนั้นไอ้เรื่องนั้นก็มีบ่มาไม่ได้ชัวบ่มาได้ชัวบีโลได้ชัวนี่โลเสียเนี่ยเลยเสียได้ไอ้ซาซงทัชชอตีองนั้นชัวนี่วะได้ชัวมีอันโลโดนี่เลยโดนได้ไอ้ซาซงทัชชอตีองมันเสียเลยชัวนี่วะไอ้เรื่องชัวไรเด้อไปมาแต่มาดีกับตัวลิในใจลาบีโซดีเนี่ยจะเป็นยังไงวันนี้วันนี้ทัวร์เลยดีไม่ทัวร์เลย ดีมวยยิ่งพอบีก็มาเลยดีมวยเรื่องวันนี้จะเลี้ยมาบ่าวนั้นสิ่งก็นิวัสก็บีที่นี่องค์จุดสะพุดาลอยยิ่งพิพาเลยเนาะอินยามาอัจฉริยะก็อุบมาดีเนี่ยพอบีจะพาเลยดีมวยเรื่องอัจฉริยะก็ลูกศิษย์ก็ยิ่งถ้าดีมวยนี่เรื่องอะไรนับว่าก็ทุ่มทุ่มพ่อแม่สุดที่พอบีดึงเหงาบ่มีลูกหลานลูกอันนี้เรื่องอะไรบ้างจะอันใดมวย เวลาด้วยเลยก็ได้ได้เมื่อลาบีโซย์ได้เมื่อนี่เด็กเลี้ยงอายุอับบอหน่อยแล้วอากงมองตามบีได้เมื่อเนี่ยเด็กได้ดีตมาดีดีปีนี้เลี้ยงลูกอันนี้ว่าเรนนะได้ดีอากงบอกลูกเรนก็เป็นแบบนี้ได้แต่ทำไมยังเลี้ยงอากงนี่บอกลูกอันนี้ว่าเรนได้ดีทำไมยังก็อากงได้ลูกบ่าวนาซิงก็นิวัตตัวบีโซย์ตมาดีโซเด็กเดียร์จะคุกันเลยตัวเด็กลำมาพิพาเลย อันนี้วันนี้ด้วยนี่อายุเนี่ยบ่าวนาซิงก็นิวัตสังกับบีดีนี่องค์ดีลจุดอะไรเดียบไปมาวันนี้ด้วยนี่ก็เลยดึงเวทวาบีดึงเวทเลยมาเลยบ่าวนาซิงก็นิวัตวาบีส่วนที่พี่เป็นตมาดีก็บ่บีดอเนชั่นละเด็ดฟ้าเลยแต่ช่วงบ่กูเรียนมาก็รอช่วงไปมาเลี้ยงก็สับบีดด้วยเด็ดแต่ช่วงบ่กูเรียนก็รอหนึ่งไม่กูสับบีดด้วยเด็ดฟ้าเลย นั่นไม่สุราบาโกมีอะไรลูกไม่เห็นหรอกพอยิ่งนั่นไม่ก็ต้องมีอะไรไปเลยปริกรรมนั่นไม่โอกาสนั่นไม่ปฏิภาคนั่นไม่สวีนั่นไม่ต้องมีอะไรอันนี้นั่นไม่ต้องมีโอกาสตมาดีจอมพิบอลลาเรอัดวัตรุโกเลตมาดีอันเชี่ยกามีพิบอลลาลุตรุโกเลตมาดีพิตมาดีจอมพิเดอจอมนะ อายุลดอยู่สโลว์ไปนั่นก็คือกันที่นั่นไม่ก็บอลลาลุสิ่งนั่นไม่บอกมาบอกมาสิ่งก็นิยมสังกับบีดีนี่องค์จุดอะไรแค่ยังเล่นตัวมาดีก็บอบีดอสุชาลาเรนเนชัยนาเรนถ้าจะดูกันตัวมาดีพิจารณาดูแลสโลว์ไปสโลว์รักตัวมาดีจอมพิเดียกูเล่นนั่นไม่รู้ข้อเนี่ยตัวมาดีก็บอบีดอพิเศษเด็ดเด็ดจะเอาเดียบพิจารณาเล่นนั่นไม่รู้ข้อไปเลยอันนี้นั่นไม่มา ปริกรรมนั้นไม่ก็รอมีก็ยังรอเนื้อแท้ๆสิ่งที่ฟ้าเลยโอกาสนั้นไม่สุรากรอวันสายลบชูนี่เลยนั้นไม่พิบาร์เลยปฏิบัติกันนั้นไม่สุรากรอต้องชูเจต้องจ่ายเจเกตุจีเลนี่เลยนั้นไม่พิบาร์เลยทุกทว่าที่นี่ยามาโยกีบอกรู้เยอะดีกันสิบุตรเกเรบารมีเนี่ยวิศวกรรมจุดอัจฉริยะนั่งดูดักหันดูอบมุดเดียบีโร นั่นไม่ใช่อายุอันนี้ก็รอปงกรานปงกรานนี่ก็รออายุมีอายุเล่นจัดเด็ดถ้าพอชีพาร์ถ้าจะอัจฉริยะก็รอดีไปมานับวันนี้อายุของเล่นนั่งลงมาด้วยบ้านเนี่ยนับวันนี้ปงกรานก็เล่นนั่งลงมาด้วยบ้านเนี่ยนั่นไม่อันนี้เนี่ยต้องบอกวันนี้ทุกวันนี้อันนี้เนี่ยต้องใส่บิชูนี่บ้านนาดีบีอาจจะนกันสุดเลยนี่ก็มัดลบไป ทุนยากันนี่สาวมีพี่บอลอะไรนั่นไม่กูต้องช่วยว่าสบิจิโร่เช่นท่านที่เราดีนั่นไม่ก็บอยไปข้ามมาแข่งกันนั่นแหละลูกไม่เห็นหรอกนักข่าวด้วยกันทุนอะไรทุนลีกอลเด้งก็มีก็ยองก็ตัวนี่แทบจะพี่มีทุนลาบีส่วนใหญ่จะมีอะไรอันเป็นนั่นไม่ก็แข่งกันแต่ช่วงบางคนมันนั่นไม่ก็ยังไม่มีลงจองลูกกันนี่บอลอะไรหัวใจจองกับบอลอะไร จะทวนแล้วกันนี่บอลนี่เด็ดไม่แล้วกันนี่บอลนี่เด็ดสักทีเดียวเด็ดอันนี้โลหะนี่ก็รอดนั่นไม่เอเซดอกมหัศบาบุเนาะ
ชุเนเนี่ยตมาดิเนี่ยရှင်ด้วยนี่เนี่ยญาณย่อมဖြစ်ပေါ်လာတဲ့အလင်းရောင်အချုပ်အဝတ်မျှတာဖြစ်ပါတယ်ဒီအလင်းရောင်ကတရားနမိတ်ကတရားဒီနမိတ်နဲ့အလင်းရောင်နှစ်ခုကွဲပြားဖို့တော့လိုတယ်ကွဲပြားဖို့လိုတယ်ဆိုပေမဲ့လို့သူတို့ရဲ့အခြေခံအကြောင်းရင်းကိုကြည့်လိုက်တော့အကြောင်းရင်းကတော့အတူတူပဲဖြစ်ပါတယ်ဆိုလိုတာကနမိတ်ဆိုတာလဲတမာဒိနဲ့ရှင်ด้วยနေတဲ့ညာရဲ့စွမ်းအင်တတ္တိက
ဒီလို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